ຫຼາຍຄົນຍັງບໍ່ຮູ້ວ່າ stablecoin ແມ່ນຫຍັງ. ມື້ນີ້ເຮົາມາຖາມ AI ຄືເກົ່າ, ເຮົາມາຮຽນຮູ້ຈາກ AI ຄືເກົ່າ. ມື້ນີ້ມີຄຳຖາມມາຫ້າຄຳຖາມທີ່ຈະເອົາມາຖາມຜູ້ຊ່ຽວຊານ ກໍຄື ChatGPT ຂອງເຮົານັ້ນເອງ. ກະກ່ອນອື່ນສະບາຍດີທຸກຄົນ, ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງຂອງ ວັນນາເທຣດເດີ. ສຳລັບຊ່ອງຂອງຂ້ອຍແມ່ນເປັນການເຜີຍແຜ່ໃຫ້ຄວາມຮູ້ກ່ຽວກັບການເທຣດຄຣິບໂຕ, ການລົງທຶນເລັກໆນ້ອຍໆ ຕາມປະສົບການທີ່ຂ້ອຍໄດ້ເກັບກຳ ແລະກະສະສົມມາ. ອາດຈະມີຖືກແດ່ຜິດແດ່ ກະຂໍໂທດຂໍອະໄພນຳທຸກຄົນເນາະ. ກະຢ້ຳວ່າທຸກໆການລົງທຶນມີຄວາມສ່ຽງ, ໃຫ້ທຸກຄົນສຶກສາໃຫ້ມັນດີໆ. ມື້ນີ້ເຮົາມາຖາມຜູ້ຊ່ຽວຊານກ່ຽວກັບຫົວຂໍ້ວ່າ stablecoin ແມ່ນຫຍັງ? ຫຼາຍຄົນທີ່ນຳໃຊ້ຢູ່ເນາະ ຫຼືວ່າເປັນມືໃໝ່ທີ່ອາດຈະເຄີຍໄດ້ຍິນຄຳນີ້ເປັນເທື່ອທຳອິດ ກະມາຮຽນຮູ້ນຳກັນເນາະ ວ່າ stablecoin ແມ່ນຫຍັງເນາະ. ມື້ນີ້ຂ້ອຍໄດ້ເອົາຄຳຖາມມາຫ້າຄຳຖາມເນາະ ທີ່ຈະມາຖາມຜູ້ຊ່ຽວຊານຄືເກົ່າ. ມາ ດຽວເຮົາມາເລີ່ມຄຳຖາມທີໜຶ່ງເລີຍເນາະ. ສຳລັບ AI ຫຼືວ່າ ChatGPT ກະແນ່ນອນເຮົາໄດ້ສຶກສາຮຽນຮູ້ກັບມັນ, ມັນກະຈະໄດ້ຮູ້ຈັກເຮົາຫຼາຍຂຶ້ນເນາະ. ຄືເຮົາ prompt ດີໆນີ້ ໂອ້ຍ ຄຳຕອບທີ່ມັນຕອບໃຫ້ນີ້ຖືວ່າຄັກເລີຍເນາະ. ຂ້ອຍເອງກະຍັງໃຊ້ຕົວຟຣີຢູ່ເນາະ, ດຽວມີເງິນຈະອັບເດດເນາະ, ຈ່າຍເງິນໄປມັນໜ້າຈະຕອບໄດ້ດີກວ່ານີ້. ໂອເຄ ມາ ແລະຄຳຖາມຕົວທີໜຶ່ງທີ່ເຮົາຈະຖາມກະຄື ມາ stablecoin ຄືອະໄລ ແລະທຳໄມເຖິງມີຄວາມສຳຄັນໃນຕະຫຼາດຄຣິບໂຕ? ມາ ດຽວເຮົາມາຖາມເລີຍ. ແນ່ນອນທຸກຄົນເນາະ, ຂ້ອຍກະຈະໄດ້ເວົ້າເປັນພາສາໄທເອົາເນາະ, ໃຫ້ມັນຕອບເປັນພາສາໄທ. ຫວັງວ່າທຸກຄົນຈະເຂົ້າໃຈເນາະ, ພາສາໄທ ພາສາລາວ, ຂໍພຽງແຕ່ເຮົາເຂົ້າໃຈເນາະ, ເຮົາໄດ້ຫຼາຍພາສາຍິ່ງເປັນການດີເນາະທຸກຄົນເນາະ. ດັ່ງນັ້ນແລ້ວຢ່າລືມຮຽນຮູ້ພາສາໃໝ່ໆເນາະ, ພາສາອັງກິດ ພາສາຈີນ ພາສາໄທ ພາສາ ທຸກຢ່າງເນາະ ທີ່ເຮົາຄິດວ່າເປັນປະໂຫຍດເນາະ, ຮຽນໄປໂລດເນາະ, ຮຽນໄປ. ຖ້າເກັ່ງຫຼາຍໆພາສາແຮ່ງດີທຸກຄົນເນາະ. ໂອເຄ ມາ ດຽວເຮົາມາຖາມຜູ້ຊ່ຽວຊານ. Stablecoin ຄືອະໄລ ແລະທຳໄມເຖິງມີຄວາມສຳຄັນໃນຕະຫຼາດຄຣິບໂຕ? Stablecoin ຄືສະກຸນເງິນດິຈິທັລທີ່ຖືກອອກແບບມາໃຫ້ມີມູນຄ່າຄົງທີ່ ໂດຍປົກກະຕິຈະຜູກກັບສິນຊັບທີ່ໝັ້ນຄົງ ເຊັ່ນ ດອນລາ ຫຼື ທອງຄຳ ຊຶ່ງມັນສຳຄັນໃນຕະຫຼາດຄຣິບໂຕ ເພາະມັນຊ່ວຍລົດຄວາມຜັນຜວນ, ທຳໃຫ້ການເທຣດ ຫຼື ການເກັບມູນຄ່າໃນຄຣິບໂຕທຳໄດ້ງ່າຍຂຶ້ນ ແລະ ທຳໃຫ້ຜູ້ໃຊ້ມີຄວາມໝັ້ນໃຈມາກຂຶ້ນຄັບ. ຄຳຖາມທີສອງເລີຍ Stablecoin ຕ່າງຈາກ Cryptocurrency ອື່ນໆຢ່າງໄລ? Stablecoin ຕ່າງຈາກ Cryptocurrency ທົ່ວໄປ ຕົງທີ່ມັນມີການຜູກມູນຄ່າເຂົ້າກັບສິ່ງທີ່ໝັ້ນຄົງ ເຊັ່ນ ສະກຸນເງິນຫຼັກ ທຳໃຫ້ລາຄາຄ່ອນຂ້າງນິ່ງ. ສ່ວນຄຣິບໂຕອື່ນໆ ຢ່າງເຊັ່ນ Bitcoin ຫຼື Ethereum ຈະມີລາຄາຜັນຜວນຕາມຕະຫຼາດ, ໄມ່ໄດ້ມີການຜູກກັບສິ່ງໃດສິ່ງໜຶ່ງ. ຄຳຖາມທີສາມເລີຍ ມີ Stablecoin ປະເພດໃດບ້າງທີ່ໄດ້ຮັບຄວາມນິຍົມ? Stablecoin ທີ່ໄດ້ຮັບຄວາມນິຍົມມາກໆ ກໍຈະມີ USDT Tether, USDC USD Coin ແລະ BUSD Binance USD ຊຶ່ງແຕ່ລະຕົວກໍໄດ້ຮັບການສະໜັບສະໜູນຈາກບໍລິສັດໃຫຍ່ ແລະ ໃຊ້ກັນຢ່າງແຜ່ຫຼາຍໃນວົງການຄຣິບໂຕຄັບ. ຄຳຖາມທີສີ່ກັນເລີຍ Stablecoin ມີຄວາມສ່ຽງອະໄລທີ່ນັກລົງທຶນຄວນຮູ້? ຄວາມສ່ຽງຂອງ Stablecoin ກໍຈະລວມເຖິງການຄວບຄຸມທີ່ໄມ່ແນ່ນອນ ເຊັ່ນ ອາດມີການບໍລິຫານທີ່ໄມ່ໂປ່ງໃສ ຫຼື ເກີດການເພິ່ງພາຕົວກາງມາກເກີນໄປ. ນອກຈາກນີ້ຍັງມີຄວາມສ່ຽງທາງກົດໝາຍ ຫຼື ການປ່ຽນແປງຂອງສິນຊັບທີ່ມັນຜູກໄວ້ດ້ວຍຄັບ. ແລະ ຄຳຖາມສຸດທ້າຍ, ຄຳຖາມທີຫ້າ ອະນາຄົດຂອງ Stablecoin ຈະມີບົດບາດຢ່າງໄລໃນລະບົບການເງິນ? ອະນາຄົດຂອງ Stablecoin ໜ້າຈະມີບົດບາດສຳຄັນມາກຂຶ້ນໃນລະບົບການເງິນ, ເພາະມັນຊ່ວຍໃຫ້ການໂອນເງິນລະຫວ່າງປະເທດງ່າຍຂຶ້ນ, ລົດຕົ້ນທຶນ ແລະ ອາດເປັນສ່ວນໜຶ່ງຂອງລະບົບການເງິນດິຈິທັລໃນຍຸກຕໍ່ໄປ, ຊ່ວຍເຊື່ອມຕໍ່ລະຫວ່າງສະກຸນເງິນທົ່ວໂລກຄັບ. ໂອເຄ งั้ນຄຸນຊ່ວຍສະຫຼຸບຕາມທີ່ຜົມໄດ້ຖາມໄປຫ້າຫົວຂໍ້ມາໃຫ້ຜົມໜ່ອຍ. ໄດ້ເລີຍຄັບ. ສະຫຼຸບນະຄັບ ຈາກຫ້າຄຳຖາມທີ່ຖາມໄປ Stablecoin ຄືສະກຸນເງິນດິຈິທັລທີ່ມີມູນຄ່າຄົງທີ່ ແລະ ສຳຄັນໃນຕະຫຼາດຄຣິບໂຕ ເພາະລົດຄວາມຜັນຜວນ, ຕ່າງຈາກຄຣິບໂຕທົ່ວໄປທີ່ລາຄາຜັນຜວນສູງ. ຕົວຢ່າງຍອດນິຍົມກໍມີ USDT, USDC, BUSD. ນັກລົງທຶນຄວນຮູ້ຄວາມສ່ຽງ ເຊັ່ນ ການຄວບຄຸມທີ່ໄມ່ແນ່ນອນ ແລະ ໃນອະນາຄົດ Stablecoin ຈະມີບົດບາດສຳຄັນໃນລະບົບການເງິນ ເພາະຊ່ວຍໃຫ້ການໂອນເງິນງ່າຍຂຶ້ນ ແລະ ເຊື່ອມຕໍ່ທົ່ວໂລກຄັບ. ກົນໄກການສ້າງ Stablecoin ທຳຍັງໄງ? ການສ້າງ Stablecoin ສ່ວນໃຫຍ່ຈະມີສອງແບບຫຼັກຄັບ. ແບບແລກຄືຜູກກັບສິນຊັບຈິງ ເຊັ່ນ ເງິນສົດ ຫຼື ທອງຄຳ ໂດຍມີການສຳລອງໄວ້ຈິງເພື່ອລອງຮັບມູນຄ່າ. ສ່ວນອີກແບບຄືໃຊ້ກົນໄກອັລກໍຣິທຶມໃນການປັບຈຳນວນໂທເຄັນເພື່ອຮັກສາລະດັບລາຄາໃຫ້ຢູ່ທີ່ເປົ້າໝາຍຄັບ. ໂອເຄ ຖ້າຄົນທີ່ໄມ່ມີຄວາມຮູ້ເລີຍກ່ຽວກັບ stablecoin ຄຸນຊ່ວຍຍົກຕົວຢ່າງ ແລະ ອະທິບາຍໃຫ້ງ່າຍໆໜ່ອຍ. ໄດ້ເລີຍຄັບ. ສົມມຸດວ່າຄຸນມີເງິນດອນລາຢູ່ 1 ດອນລາ ແລ້ວຄຸນຊື້ USDT ຊຶ່ງເປັນ stablecoin ຄຸນກໍຈະໄດ້ 1 USDT ທີ່ມີມູນຄ່າເທົ່າກັບ 1 ດອນລາພໍດີ. ແບບນີ້ຄຸນສາມາດໃຊ້ມັນໃນການຊື້ຂາຍເໝືອນເງິນປົກກະຕິເລີຍ ໂດຍໄມ່ຕ້ອງກັງວົນເລື່ອງລາຄາປ່ຽນແປງເລັວຄັບ. ໂອເຄ ສະຫຼຸບສັ້ນໆແລ້ວ ຄວາມໝາຍຂອງ stablecoin ຄືອະໄລ? ສະຫຼຸບງ່າຍໆເລີຍຄັບ stablecoin ຄືສະກຸນເງິນດິຈິທັລທີ່ມີລາຄາຄົງທີ່ ຜູກກັບສິນຊັບທີ່ໝັ້ນຄົງ ທຳໃຫ້ມັນໃຊ້ງານໄດ້ເໝືອນເງິນປົກກະຕິ ລົດຄວາມຜັນຜວນ ແລະ ຊ່ວຍໃຫ້ການທຳທຸລະກຳໃນຄຣິບໂຕງ່າຍ ແລະ ໝັ້ນຄົງຂຶ້ນຄັບ. ໂອເຄ ທຸກຄົນເນາະ ເຮົາກະໄດ້ເຂົ້າໃຈຄວາມໝາຍຂອງ stablecoin ໄປແລ້ວເນາະ. ມັນຄືສະກຸນເງິນດິຈິຕອນເນາະ ທີ່ລາຄາຄົງທີ່ ມັນຜູກກັບສິນຊັບທີ່ໝັ້ນຄົງເນາະ ຢ່າງເຊັ່ນວ່າ USDT ກະຄືຜູກກັບດອນລາສະຫະລັດເນາະ 1 USDT ກະເທົ່າກັບ 1 ດອນລາສະຫະລັດເນາະ. ກົນໄກການສ້າງກະຄື ໂອເຄ ເຮົານີ້ມີເງິນດອນລາ ເຮົາຢາກໄດ້ USDT ເນາະ ໄປຊື້ຄຣິບໂຕ ໄປຊື້ບິດຄອຍ ຫຼືວ່າຫຼຽນອື່ນໆ ເຮົາກະເອົາເງິນດອນລານີ້ໄປຊື້ເອົາ USDT ເນາະ 1 ດອນລາກະເທົ່າກັບ 1 USDT. ໂອເຄ ເຮົາກະໄດ້ແລ້ວ ໄປຊື້ເປັນຄຣິບໂຕໄດ້ເນາະ. ບໍ່ໝາຍຄວາມວ່າ ຈົກເງິນ 1 ດອນລາໃຫ້ລະເອົາບິດຄອຍມາໃຫ້ຂ້ອຍ ມັນບໍ່ແມ່ນເນາະ. ເພາະວ່າຫຍັງ? ເງິນດອນລາເນາະ ມັນບໍ່ແມ່ນສະກຸນເງິນດິຈິຕອນເດ້ ແມ່ນບໍ່? ຈັ່ງນັ້ນເຮົາກະຕ້ອງແລກເປັນສະກຸນເງິນດິຈິຕອນ ກະຄື USDT ແລ້ວກະ stablecoin ຄືສະກຸນເງິນຂອງຫຼາຍໆ ຢ່າງເຊັ່ນວ່າ ຄືຍົກຕົວຢ່າງມາເນາະ ມັນຈະມີ USDT USDC ບໍ່ເນາະ ນີ້ແຫຼະເນາະ. ກະຖືວ່າງ່າຍໆ ທຸກຄົນເນາະ ຄືເຮົາຢາກເທຣດເນາະ ເຮົາກະປ່ຽນຈາກສະກຸນເງິນກີບໄປເປັນ USDT ປ່ຽນຈາກສະກຸນເງິນບາດໄປເປັນສະກຸນເງິນ USDT ເນາະ ຢູ່ໃນກະດານເທຣດ ຫຼາຍໆກະດານເທຣດເນາະ ທີ່ມີຊື່ສຽງ ຫຼືວ່າມີຄວາມນິຍົມເນາະ ຄືຢູ່ລາວນີ້ກະ Bitget ແດ່ເນາະ ຢູ່ໄທກະ Bitkub ແດ່ເນາະ ຢູ່ຕ່າງປະເທດດັງໆ ນັ້ນກະ Gate.io ບໍ່ ຫຼືວ່າ Binance ບໍ່ເນາະ ທີ່ຂ້ອຍໄດ້ນຳໃຊ້ເນາະ ສ່ວນຫຼາຍກະຈະເປັນ Binance ເນາະ. ໂອເຄ ສຳລັບມື້ນີ້ທຸກຄົນເນາະ ເຮົາກະໄດ້ເຂົ້າໃຈເນາະ ຫຼືວ່າໄດ້ຄວາມຮູ້ເພີ່ມກ່ຽວກັບ stablecoin ເນາະ. ມື້ນີ້ກະໄດ້ຜູ້ຊ່ຽວຊານ ຫຼືວ່າປະລະມາຈານຂອງເຮົາເນາະ ກະຄື ChatGPT ໄດ້ມາອະທິບາຍເນາະ. ເຮົາຢາກຖາມຈຸດໃດ ເຮົາຢາກຮູ້ລົງເລິກກ່ຽວກັບຕົວໃດ ເຮົາສາມາດທີ່ຈະຖາມມັນໄດ້ອີກເນາະ. ບໍ່ສະເພາະແຕ່ວ່າເອົາຫົວຂໍ້ຕົວນີ້ເນາະ ຫຼືວ່າຢາກໃຫ້ອະທິບາຍໃຫ້ງ່າຍເນາະ ຫຼືວ່າອະທິບາຍໃຫ້ລົງເລິກໃນການນຳໃຊ້ຫຍັງຕ່າງໆເນາະ. ຕາມທີ່ຫ້າຄຳຖາມທີ່ຂ້ອຍໄດ້ຖາມມານີ້ກະຖືວ່າໂອເຄລະເນາະ. ໂອເຄ ຖືວ່າທຸກຄົນມີຕົວໃດທີ່ຢາກຖາມ ຢາກເພີ່ມເຕີມກະໄດ້ທຸກຄົນເນາະ ລອງຄອມເມັນມາເນາະ. ເກມມື້ນີ້ເຮົາກະໄດ້ມາຮຽນຮູ້ເປັນ EP ທີ 3 ເນາະ EP ທີ 3 ໃນການຮຽນຮູ້ຈາກ AI ຫຼືວ່າ ChatGPT. ໂອເຄ ທຸກຄົນເນາະ ສຳລັບການລົງທຶນເນາະ ໃນໂລກຄຣິບໂຕ ມັນຈະມີຄວາມຜັນຜວນຄ່ອນຂ້າງທີ່ຈະສູງ. ສະນັ້ນແລ້ວ ຖ້າວ່າທຸກຄົນຢາກສຶກສາ ຢາກລົງທຶນທາງດ້ານນີ້ ຂ້ອຍແນະນຳໃຫ້ສຶກສາໃຫ້ມີຄວາມຮູ້ຫຼາຍໆກ່ອນເນາະ ແລະ ນຳເງິນເຢັນມາລົງທຶນເດີ. ທຸກໆການລົງທຶນກະມີຄວາມສ່ຽງເນາະ ຄືທີ່ເຂົາໄດ້ວ່າ. ໂອເຄ ສຳລັບຄລິບນີ້ຂອບໃຈທຸກຄົນທີ່ໄດ້ຮັບຊົມ. ຢ່າລືມກົດໄລ ກົດແຊ ກົດຕິດຕາມໃຫ້ແດ່ເນາະ ເພື່ອທີ່ຈະບໍ່ພາດຄລິບຄວາມຮູ້ດີໆ ທີ່ຂ້ອຍຈະເອົາມາແຊ ເອົາມາແບ່ງປັນໃຫ້ທຸກຄົນແບບຟຣີໆ. ໂອເຄ ເຈີກັນໃໝ່ EP ຕໍ່ໄປທຸກຄົນ. ຂອບໃຈທຸກຄົນທີ່ຮັບຊົມ.